ܝܘܒܠܐ ܕ40 ܫܢ̈ܐ ܕܘ ܚܘܝܕܐ ܣܘܪܝܝܐ ܬܒܝܠܝܐ. ܐܘ ܚܘܝܕܐ ܣܘܪܝܝܐ ܬܒܝܠܝܐ ܒܦܨܝܚܘܬܐ ܪܒܬܐ ܟܡܥܙܡܟܘ ܠܘܚܐ ܓܘ ܕܘ ܝܘܒܠܐ ܕܐܢ 40 ܫܢ̈ܐ، ܕܓܡܝܣܡ 18 ܒܘ ܝܪܚܐ ܕ11، ܒܘ ܨܠܘܢ ܕܟܘܢܣܪ ܘܟܘܢܓܪܣ-ܨܢܬܪܘܡ ܗܪܡܘܢܝ ܒܗܝܠܒܪܘܢ ܒܐܠܡܢܝܐ. ܘܚܓܝܕܢ ܐܘ ܡܟܬܒ ܙܒܢܝܐ ܘܡܪܕܘܬܢܝܐ ܓܡܫܪܐ ܒܝ ܫܘܥܬܐ 7:30 ܕܪܡܫܐ، ܥܡ ܐܘ ܙܡܪܐ ܪܚܝܡܐ ܡܫܡܗܐ ܡܘܪܕ ܟܪܡ، ܘܐܝ ܓܘ ܕܐܝܕܐ ܡܘܣܘܝܬ. ܠܫܢ ܡܒܗܪܝ ܐܘܠܠ ܝܕܥܢ، ܓܘ ܕܚܘܕܪܝ ܣܬܐ ܒܝܢܬܝܢܐ ܡܫܬܣܢ̈ܐ ܘܡܕܒܪ̈ܢܐ ܩܡܝ̈ܐ ܕܘ ܚܘܝܕܐ ܣܘܪܝܝܐ ܬܒܝܠܝܐ، ܡܫܬܐܠܢ̈ܐ ܕܐ ܚܘܝܕܐ ܘܕܐ ܚܘܕܪܐ ܘܕܣܘܪܝܝܐ ܣܬ، ܚܣܝܐ ܡܥܠܝܐ، ܡܬܠܢ̈ܐ ܡܐ ܥܕܬܬܐ، ܥܡ ܡܬܠܢ̈ܐ ܡܫܘܬܣ̈ܐ ܐܚܪ̈ܢܐ ܐܘܡܬܢܝ̈ܐ. ܟܣܝܡܝܢܐ ܩܪܝܬܐ ܠܟܠ ܐܒܪܐ ܘܒܪܬܐ، ܠܟܠ ܐܒܐ ܘܐܡܐ، ܠܟܠ ܣܘܪܝܝܐ ܘܣܘܪܝܝܬܐ، ܕܝܠܢܐܝܬ ܐܗܐ ܕܘܡܝܕܢ ܐܡܝܩܪܐ، ܥܡ ܡܪܝ ܪܚܘܡܐ ܕܝ ܐܘܡܬܐ ܣܘܪܝܝܬܐ ܐܪܡܝܬܐ ܓܘܢܐܝܬ، ܕܐܬܢ ܘܦܠܓܝ ܦܨܝܚܘܬܐ ܕܘ ܝܘܡܢܐ ܐܘ ܡܟܬܒ ܙܒܢܝܐ ܐܥܡܝܢܐ، ܕܓܕܘܐ ܡܠܝܐ ܘܡܚܡܠܐ ܡܝ ܚܦܝܛܘܬܐ ܡܫܚܠܦ̈ܐ، ܥܡ ܡܡܠܠܐ ܡܟܬܒ ܙܒܢܝܐ، ܘܡܢ ܟܠ ܦܪܘܣ، ܪܩܕܐ ܘܙܡܪܐ ܟܠܫܘܥܐ ܕܘܠܠܝܐ. ܐܘ ܛܝܡܐ ܕܐ ܦܬܩܐ 20 ܝܘܪܘܝܐ ܘܟܡܝܩܦܢ ܩܡܘ ܬܪܥܐ ܕܘ ܥܒܪܐ ܕܘ ܨܠܘܢ. ܬܘܟܘ ܚܕܪܘ ܘܡܫܬܘܬܦܘ ܒܘ ܝܘܡܢܐ ܐܘ ܡܟܬܒ ܙܒܢܝܐ، ܘܥܡ ܚܕܕܐ ܡܥܝܕܝܢܐ ܬܫܡܫܬܐ ܡܩܠܣܬܐ ܡܩܕܫܬܐ ܕ40 ܫܢ̈ܐ ܠܘ ܥܡܐ ܣܘܪܝܝܐ ܡܒܪܟܐ. ܠܫܢ ܡܘܕܥܢܘܬܐ ܪܘܚܬܪ، ܣܘܡܘ ܐܣܪܐ ܥܡ ܥܙܝܙ ܡܪܘܓܐ، ܐܘ ܥܡ ܐܠܝܣ ܓܠܢ ܒܢ ܢܘܡܪܢܝ. ܬܘܕܝ ܠܝ ܡܫܬܘܬܦܢܘܬܬܟܘ.